ରକ୍ତି ବୋଲେ ଆର୍ କାଇଟା। ରକ୍ତି ବୋଲେ ସେ ବଇବାର ଷ୍ଟାଇଲ ମିଶା ଅଲଗା ଆମର ଦାଦାର। ଦେଖତେ ରୁହ, ଯୋଡ଼ି ହେଇକରି ମୋର ଭିଡିଓ ଲଗେ। ଭିଡିଓ ଭଲ ଲାଗଲେ ଲାଇକ୍ ଗୋଟେ କରିଦିଆସ। କି କାଇଟା ସାଙ୍ଗମନ? ହାଇ ଟିକେ କରିଦିଆ, ହାଇ। ହାଇ ସାଙ୍ଗମନ, ନମସ୍କାର। ତମେ କେନ୍ତି ଅଛାସ୍? ଆମେ ମନ ଭଲ। ମୋର ଆର୍ ଗୋଟେ ବ୍ଲଗ ଭିଡିଓ ଲଗେ ତମକେ ସବୁ ସ୍ୱାଗତ। ତ ଏବେ ଆମେ ଖାଲାସି କାମ କରବା ଗାଲୁନି, ଖେଟି ଗାଲୁ। ଟିକେ ଯାଇକରି ଟିକେ ଖାଲାସି କାମ କରବାର ଅଛି। ଖାଲାସି କାମ ନ କଲେ ତ ନ ହଏ। ଆମର ଏଟା କାଇଁ? ଏଟା ହେଲାନି ଚାଲାନଗୁଡ଼ା ଛକ୍। ତ ସାଙ୍ଗମନ, ମୋର ଭିଡିଓ ଲଗେ ବାଇ ଚାନ୍ସ ଯଦି କନ୍ତି ଭୁଲ ଭଟକା ହେଇଗଲା ବୋଲେ ଟିକେ ମକେ କ୍ଷମା କରିଦିଆ। ତ ସାଙ୍ଗମନ, ପାନି ଟିକେ ଭରି ରହିବାର ଅଛି, ଶୋଷ ଶୁଷା ଲାଗଲେ ପାନି ଖାଇବାର ଅଛି, ପାନି ନ ଖାଇଲେ ଏନର୍ଜି ନ ବଢ଼େ। ହଏ। ଆଉ ଏଟା ସତ କଥା କହିଲି ସିନା। ପାନି ଖାଇଲେ ରକ୍ତି ମିଶା, ଶକ୍ତି ମିଶା ସବୁ ଆଇସି। ରକ୍ତି ବୋଲେ ଆର୍ କାଇଟା। ରକ୍ତି ବୋଲେ ସେ ରକ୍ତ ତରଳ ହେଇଯିବ। ତ ସାଙ୍ଗମନ, ମୋର ଭିଡିଓ ଲଗେ ଯୋଡ଼ି ହେଇକରି ରୁହା। ଯଦି ଭଲ ଲାଗଲା ମୋର ଭିଡିଓକେ ଟିକେ ଲାଇକ୍ କରିଦିଆ, ମୋର ଚ୍ୟାନେଲକେ ଟିକେ ସବସ୍କ୍ରାଇବ କରା। ସବସ୍କ୍ରାଇବ କରିଦିଆ। ଆରି ଅଲ୍ ନୋଟିଫିକେସନ ଲଗେ ଟିକେ ଚିପି ଦିଆସ୍, କାଏଜେ ମୋର ନୂଆ ନୂଆ ଭିଡିଓ ଯେଡ଼େ ବଲ ଛାଡ଼ଲେ ମିଶା ତମେ ଦେଖି ପାରସ୍ ଆରାମ ସେ। ତ ଏନ୍ତି ଯୋଡ଼ି ହେଇକରି ରୁହା। ଏବେ ଯୋ ବାସ୍ତା ଟିକେ ବଇବାର ଅଛି, ଦେଖ, ଖାଲାସି କାମ ଟିକେ କରବାର ଅଛି। ଏ ବାଟ ଶିଖିଦା। ତ ଭଲ ସଙ୍ଗ ଲାଗାନି, ଉଲ୍ଟା ଲଗାଇ ଦେଲେ ଶିଖି। ତ ସାଙ୍ଗମାନେ, ଏବେ ଆମେ ଧାନ ବହିବୁ ବେ। ଏ ଆନ, ଆନ, ଗୋଟେ ବାସ୍ତା ଆନି ସଙ୍ଗ। ଦେଖତେ ରୁହ, ଯୋଡ଼ି ହେଇକରି ମୋର ଭିଡିଓ ଲଗେ। ଭିଡିଓ ଭଲ ଲାଗଲେ ଲାଇକ୍ ଗୋଟେ କରିଦିଆସ। କି କାଇଟା ସାଙ୍ଗମନ? କାଇ ଗୋଟେ ଭଲସେ ଆଜିକାଲି? ଭଲ। କେନେ କାମ ଦାମ ଗଲାସ ନି? ଆଜିକାଲି ପାରା ବଇବାର, ଧାନ କାଟବାର। ପାରା ବଇବାର, ଧାନ କାଟବାର ନି କି? ସେଟା ତ ଚାଲଲାନି ଆମର ବାଟେ ଆରି। ଆନଲୁସ୍? ଆନଲି। ଏନ୍ତି ସେ ରହବେ ଖାଇକି? ସେନ୍ତି ସେ ରହବେ। ପାୱାର ମିଶା ନ ଦେଖାଇଲେ ଖାଲାସି କାମ ଲଗେ କାମ ନ ଦେଖି ନାଇଁ। ଦେଖ କେନ୍ତି ବଇଲାନି, ଦେଖ ବଇବାର ଷ୍ଟାଇଲ ମିଶା ଅଲଗା ଆମର ଦାଦାର। ସବୁଦିନ ଆମେ ଏନ୍ତା ରାଖା କାମ କଲୁନି। ଦେଖ, ଦେଖ, ବେଟି ହେଇଛି। ତ ଲୋତରି ଗଲା। ପାନି ଟିକେ ଖାଇକରି ଗୋଟେକ ସେ ଆସେ, ସେ ଗୋଟେକ ବହି ଦେବୁ। ଗୋଟେ ଗିଲାସ ପାନି ଖାଇଲେ ମିଶା କାମ ଦେ ନାଇଁ। ସେ ଝାଲ ଫୁଟି ଆର୍ ଗୋଟେ ଗିଲାସ ଝାଲ ସେ ଫୁଟି ଉଠି ଯାଇସି। କି ନାଇଁ ଯେ? ଖାଲାସି କାମ କରବାଟା ଏତେ ସହଜ ନାଇଁ। କି କାଇଟା? ବହୁତ କଷ୍ଟ, କଷ୍ଟ କଲେ ସେ ଗୋଟେ 2 ଟଙ୍କା ମିଲସି। ବିନା କଷ୍ଟରେ କାମ କରଲେ କାଇଟା ନ ମିଲେ। କଷ୍ଟ କରବାର ଅଛି। ଦେଖା, ଆମର ଝାଲ ପାନି ଦେଖା। ଆମର ମୁହଁ ମନ କେନ୍ତାର ଅଛି। ହାୟ, ଏ କାଲିଆ ମୁହଁ ମନକେ ଆର୍ କେ ପାଞ୍ଚାର ଭାଇ। ହଉ, ଦେଖା ଟିକେ। ଫାଇନାଲି ସରିଗଲା ଏତିକଟା, ଆର୍ ଗୋଟେ ଜାଗା ଯିବାର ଅଛି। ଡ୍ରାଇଭର ଗୁରୁ, ହଁ। ଚାଲ ଯିବା, କୋଉ ପଟେ ଯିବା? ଏପଟେ ଯିବା। ହଉ ଚାଲ ଆଉ। ଏବେ ଆର୍ ଗୋଟେ ଜାଗା ଯାଇକରି ଲୋଡ କରବାର ଅଛି। ହଉ, ଏ ଗରିବର ଜୀବନ ଏନ୍ତି ସେ ଚାଲଲାନି ଆରି। ଟିକେ ସପୋର୍ଟ କର ଆମକୁ, ହେଲା। କେନ୍ତି ଅଛି ଗୀତ? ଭଲ ଅଛି କି ନାଇଁ? ଏ ଗୀତର ପାଇଁ ହେଲେ ଗୋଟେ ଲାଇକ୍ କର ଭାଇନା ମନ୍। କେତେ କହିବି ଲାଇକ୍ କରା ବୋଲି? ମୋର ଭିଡିଓକେ ଟିକେ ଲାଇକ୍ କରା, ମକେ ଟିକେ ସପୋର୍ଟ କରା। ହାଇ ଟିକେ କରିଦେ, ହାଇ। ସେତି ଜଡ଼େ, ଇତି ଜଡ଼େ, ଆନି କରି ଫିଙ୍ଗି ଦେସ୍ ବେରେ। ହେ? ଧାନ ଚାଷ କଲେ ତ ବିକବାର ପଡ଼ସି ଆଗେ କି ନାଇଁ? ଟିକେ ଟେଷ୍ଟ କରବାର ଅଛି। ବଢ଼ିଆ ଶୁଖଲା ଅଛି ରେ। ମସ୍ତ ଶୁଖଲା ଅଛି। ଏ ସାଇଡ୍ ଗିୟର ଲଗାଇ ଦେ ତୁ, ଫାଟ ଫାଟ। समझ रहे हो? ତୁ। समझ रहे हो आप? କି ନାଇଁ ହୋ? ଏ ଗୁରୁ, ଏ ସାଇଡ୍ କେ ଅଲପ ଲଗା କାଏ। ଲଗା, ଲଗା। ଆମର୍ ଗୁରୁକେ ଟିକେ ବୁଦ୍ଧି ଟିକେ କମ୍ ଅଛି କେନ୍ତି? समझ रहे हो? ଏ? समझ रहे हो आप? समझ रहे हो ना? ବଲ୍ ସଙ୍ଗେ ମାର୍ ଗା, ତୁଇ କେନ୍ତି ପିଲା ରେ? ଲୋଡ ଅଧା ଅଧି ହେଇଗଲା, ଆର୍ ଗୋଟେ 15-20ଟା ଦରକାର। ଟିକେ ଟାଟା ହେଲେ କରିଦିଆ ଭିଡିଓ ଲଗେ। ତମକେ ସବୁ ଲୋକ୍ ଦେଖଲାଇନି। ଏ ବାଟେ, ଏ ବାଟେ। ଆରେ। ଏ ସାବି ତୋର୍ ଲାଗି ବାୟା ହେଲି ରେ। ତ ସାଙ୍ଗମନ, ଫାଇନାଲି ଆମର ଲୋଡ ସରିଗଲା। ସେଟା ମନ ଓପେନ୍ କେନ୍ କର। ଏ ଦେ ଏଟା ଭିତରେ ନେ ଏଟା। ତ ଏବେ ଆମର ଲୋଡିଂ ସରିଗଲା। ତ ଖାଲାସି କାମ ଆସି ରହିଲୁ, ଖାଲାସି କାମ କଲୁ, ବସ୍ତା ବହିଲୁ। ତ ତମକେ ଦେଖାଇଲି କେନ୍ତି ବସ୍ତା ବହିଲୁ, କେନ୍ତି ଖାଲାସି କାମ। ତ ଆମେ କାମ କରବାକେ ଆସି ରହିଲୁ, ଖାଲାସି କାମ କରବାକେ। ଦେଖଲାସ୍ ନି, କାମ ନ କଲେ ତ ନ ହଏ। ତ ଯଦି ମୋର୍ ଭିଡିଓ ତମକେ ଭଲ୍ ଲାଗଲା, ଗୋଟେ ଲାଇକ୍ କରା, ସବସ୍କ୍ରାଇବ୍ ଗୋଟେ କରା, କମେଣ୍ଟ କରବାକେ ପାସରା ନାଇଁ। ଆରି ବେଲ୍ ନୋଟିଫିକେସନ୍ ଲଗେ ଚିପି ଦିଆସ୍, କାଏଁ ଯେ ଯେଡ଼େ ଭଲ୍ ଭିଡିଓ ଛାଡ଼ଲେ ମିଶା ତମେ ଆରାମସେ ଦେଖି ପାରାସ୍। ତ ସାଙ୍ଗମନ, ମୋର୍ ଭିଡିଓ ଲଗେ ଏନ୍ତି ଜଡ଼ି ହେଇକରି ରୁହା ସବୁବେଲେ। ବଢ଼ିଆ ବଢ଼ିଆ ଭିଡିଓ ଆନି କରି ଦେବି ତମକେ। ତ ଆଜିର୍ ପାଇଁ ରହିଲିନି ଏତିକି ଆକା। ନମସ୍କାର, ଜୟ ହିନ୍ଦ।